ຮໂລ ສະຫວັດດີທຸກຊີວິດຄັບ. ວັນນີ້ຜົມ ມິສເຕີ ມໍແກນ ມາຢູ່ທີ່ປະເທດລາວນະຄັບ. ມີງານລ້ຽງແມ່ໂຈ້ລາວ ແລ້ວກໍມີທາງສະມາຄົມສິດເກົ່າແມ່ໂຈ້ ມະຫາວິທະຍາໄລແມ່ໂຈ້ມາຮ່ວມດ້ວຍນະຄັບ. ນັກສຶກສາປະລິນຍາໂທ ປະລິນຍາເອກກໍມາ ແລ້ວວັນນີ້ລູກແມ່ໂຈ້ມາກໜ້າຫຼາຍຕານະຄັບ ຢູ່ທີ່ນີ້. ຜົມໄດ້ມີໂອກາດພູດຄຸຍກັບຫຼາຍທ່ານແລ້ວນະຄັບ. ມາເຖິງທ່ານນີ້ກໍເປັນລູກແມ່ໂຈ້ເໝືອນກັນນະຄັບ. ເຈົ້າ ສະຫວັດດີຄັບ. ຜົມຕ້ອງວ່າສະບາຍດີ ສະບາຍດີ ສະບາຍດີ ສະບາຍດີ. ຂ້າພະເຈົ້າມາທີ່ປະເທດລາວ ແນະນຳຕົວໜ່ອຍຄັບ. ອໍ ຂ້າພະເຈົ້າຊື່ ສີປະໄພ ໄຊສົງຄາມ ເປັນນັກສຶກສາແມ່ໂຈ້ລຸ້ນ 88 ເນາະ. ຖືວ່າປັດຈຸບັນນີ້ຂ້າພະເຈົ້າກະເປັນປະຫຼັດກະຊວງກະສິກຳ ແລະ ປ່າໄມ້ ເຮັດວຽກຢູ່ກະຊວງກະສິກຳ ແລະ ປ່າໄມ້ເນາະ. ຄັບ ກະເວລາດົນນານສົມຄວນ 25 ປີລະ ເຮັດວຽກຢູ່ກະຊວງກະສິກຳ ແລະ ປ່າໄມ້. ລຸ້ນ 88 ນີ້ຄືຮຽນຈົບແລ້ວໃຊ່ໄໝຄັບ? ລຸ້ນ 88 ຈົບຮຽບຮ້ອຍ ຈົບປະລິນຍາໂທ ຕໍ່ປະລິນຍາໂທຮຽບຮ້ອຍລະ. ຕອນນີ້ຍັງ ແລະ ຈະສືບຕໍ່ຕໍ່ປະລິນຍາເອກ ອີກ 3-4 ປີຕໍ່ໜ້າ. 3-4 ປີ ກະຖືວ່າເປັນຄວາມໂຊກດີຂອງຂ້າພະເຈົ້າ ທີ່ໄດ້ມີໂອກາດໄດ້ເຂົ້າສຶກສາຢູ່ມະຫາໄລແມ່ໂຈ້. ກະຖືວ່າເປັນໂຮງຮຽນທີ່ຮຽນແບບອິດສະຫຼະ ຈະບໍ່ໄດ້ລົງເລິກແຕ່ທິດສະດີ ຈະຄົ້ນຄວ້າດ້ວຍຕົວເອງ. ຢູ່ທຸກແຫ່ງໃດຂອງມຸມໂລກ ເຮົາກໍສາມາດຄອນແນັກກັນໄດ້. ຄັບ ຈະບໍ່ແມ່ນຮຽນແຕ່ຢູ່ຫ້ອງຮຽນ. ອັນນີ້ແມ່ນຈຸດດີທີ່ສຸດ ເພາະວ່າເຮົາມີເວລາ ຄັບ ເວລາອັນນັ້ນໄດ້ຄົ້ນຄວ້າ ຄັບ ແລ້ວກໍທຳງານໄປພ້ອມ. ອັນນີ້ ຕອນໄປຮຽນ ຕອນໄປຮຽນນີ້ຄືເຮົາຕ້ອງໄປຢູ່ທີ່ແມ່ໂຈ້ເລີຍໄໝຄັບ? ຕອນໄປຮຽນໄປໆມາໆ ຈະຢູ່ທີ່ລາວຫຼາຍກວ່າ. ອໍ ແລ້ວເວລາຊິສອບຈຶ່ງໄປແມ່ໂຈ້. ຄັບ ສ່ວນຫຼາຍຮຽນທາງອອນລາຍ 80 ເປີເຊັນ. ແລ້ວເຮົາຕັດສິນໃຈຍັງໄງເຖິງໄດ້ເລືອກທີ່ແມ່ໂຈ້ຄັບ? ອັນນີ້ຂ້າພະເຈົ້າກະເວົ້າງ່າຍໆ ກະຈະໄປຮຽນນີ້ຫຼາຍຄັ້ງລະ. ອໍ ແຕ່ວ່າອັນນັ້ນໂອກາດມັນກະບໍ່ຄ່ອຍມີພໍເທົ່າໃດ. ຄັບ ກະຄິດວ່າແມ່ໂຈ້ນີ້ເປັນອັນນັ້ນໂຮງຮຽນກະສິກຳ ເປັນໂຮງຮຽນກະເສດ ຄັບ ທີ່ຢູ່ໃນລະດັບທັອບໆຂອງປະເທດໄທ. ຄັບ ແຕ່ວ່າປັດຈຸບັນນີ້ຢູ່ອັນດັບທີ 9 ຄັບ ຂອງລາຊະອານາຈັກໄທ ກໍຖືວ່າເປັນໂຮງຮຽນດີຫຼາຍ ໄດ້ສ້າງບຸກຄະລາກອນອັນນະກວ້າງຂວາງ. ຄັບ ເນາະ ມັນມີທັງຮຽນທິດສະດີ ມີທັງເຮັດຕົວຈິງ ໄດ້ທັງສອງຢ່າງເນາະ ແລະກາຍເປັນນັກວິຊາການນະທີ່ເຂັ້ມແຂງສົມຄວນ. ອັນນີ້ແມ່ນການຕັດສິນໃຈຂ້າພະເຈົ້າບໍ່ລັງເລ ຂໍເອົາແມ່ໂຈ້. ກໍຊິເອົາແມ່ໂຈ້ ພວກເຮົາກໍມີອັນນະ ການເຊັນສັນຍາ MOU ອໍ ລະຫວ່າງມະຫາໄລແມ່ໂຈ້ ຄັບ ກັບກະຊວງກະສິກຳ ແລະ ປ່າໄມ້ ຂອງທີ່ນີ້ ເພື່ອສ້າງບຸກຄະລາກອນໃຫ້ກັນແລະກັນ. ໂອ້ໂຫ ຢ້ຽມ. ຈັ່ງຊັ້ນນະ ຂ້າພະເຈົ້າເລີຍເຂົ້າໃນໂຄງການດັ່ງກ່າວນັ້ນ. ກໍເປັນໂຊກດີຂອງຂ້າພະເຈົ້າ ກໍເປັນໄປຮຽນ. ແມ່ນ ແລ້ວກໍຈະມີການແລກປ່ຽນວິຊາຄວາມຮູ້ ວິຊາການກັນອີກ. ເຊິ່ງມາຮອດປັດຈຸບັນນີ້ກໍແມ່ນວິຊາການເຮັດອັນນະ ຜະລິດແນວພັນ ພັນພືດ ຄັບ ຂອງອັນນັ້ນນະ ເຊິ່ງວ່າອາດຈະໄດ້ແນວພັນພືດທີ່ດີຈາກປະເທດໄທມາຜະລິດຢູ່ໃນລາວ ແລ້ວກໍສົ່ງຄືນໃຫ້ ຂາຍຄືນໃຫ້ທາງບໍລິສັດ. ເປັນອັນໃໝ່ທາງດ້ານວິຊາການຂອງເຮົາ ກໍຖືວ່າສ້າງໂອກາດໃຫ້ວິຊາການປະຈຳຢູ່ສູນສະຖານີ ຄັບ ກະສິກຳຂອງເຮົາ ແລະ ມີໂອກາດໄດ້ຜະລິດແນວພັນທີ່ດີອອກສູ່ສັງຄົມ. ຄັບ ອັນນັ້ນ ກະຊວງກະສິກຳ ແລະ ປ່າໄມ້ ຫຼັກໆ ເນີ້ຍ ເຂົາມີໜ້າທີ່ອະໄລຄັບ? ອັນນະ ຫຼັກໆ ກໍເປັນເສນາທິການໃຫ້ລັດຖະບານ ຄັບ ໃນການປູກ ການລ້ຽງເນາະ ການປຸງແຕ່ງໄລຍະຕົ້ນຂອງກະສິກຳ ແລະ ສິ່ງສຳຄັນນະ ຂະແໜງກະສິກຳ ແລະ ປ່າໄມ້ນີ້ ຈະເຮັດວຽກຄຸ້ມຄອງມະຫາພາກເນາະ ກໍຄືພວກເຮົາຈະມີຢູ່ສີ່ແຜນງານໃຫຍ່ຂອງກະຊວງກະສິກຳພວກເຮົາ. ໜ້າທີ່ຮັບຜິດຊອບແຜນງານໃນທີໜຶ່ງກໍຄື ຄ້ຳປະກັນຄວາມໝັ້ນຄົງທາງດ້ານສະບຽງອາຫານ ແລະ ໂພຊະນາການ. ຄັບ ແຜນງານໃນທີສອງກໍຄືຜະລິດກະສິກຳເປັນສິນຄ້າສົ່ງອອກໄປຕ່າງປະເທດ ແລະ ແຜນງານອັນທີສາມກໍຄືແຜນງານຄຸ້ມຄອງ ປົກປັກຮັກສາ ແລະ ນຳໃຊ້ຊັບພະຍາກອນປ່າໄມ້ ໃຫ້ມີຄວາມຍືນຍົງເນາະ ໃຫ້ມັນມີລະບົບ ຄັບ ມີຄວາມຍືນຍົງ. ອັນທີສີ່ນີ້ແມ່ນ ຕົວສຸດທ້າຍນີ້ແມ່ນ ອັນນະ ພັດທະນາຊົນນະບົດ ແລະ ລຶບລ້າງຄວາມທຸກຍາກໃຫ້ປະຊາຊົນ ບັນດາຊົນເຜົ່າໃນຂອບເຂດທົ່ວປະເທດ. ຄັບ ອັນນີ້ແມ່ນໜ້າທີ່ຫຼັກໆຂອງກະຊວງກະສິກຳ ແລະ ປ່າໄມ້ ອໍ ຄັບ ໃນການເຮັດວຽກ ຖືວ່າກະກວ້າງຂວາງສົມຄວນ. ນັ້ນນະສິຄັບ ເພາະວ່າລາວເນີ້ຍມີປ່າໄມ້ເຍອະມາກ. ແມ່ນ ຍັງມີ ພືດພັນອຸດົມສົມບູນ. ແມ່ນ. ການທີ່ເຮົາໄປຮຽນຕໍ່ ການທີ່ເຮົາໄດ້ເປີດໂລກກວ້າງອອກໄປແບບນີ້ ເຮົາໄດ້ນຳຄວາມຮູ້ຕົງນັ້ນມາປັບໃຊ້ໄດ້ຢ່າງໃດບ້າງ? ອັນນັ້ນແມ່ນການຄຸ້ມຄອງ ຄັບ ແລະ ການພັດທະນາຊັບພະຍາກອນ ຄັບ ທຳມະຊາດ ທີ່ຂ້າພະເຈົ້າໄດ້ນຳເອົາບົດຮຽນດັ່ງກ່າວຄືນມາ ເພື່ອມາປັບປຸງໃສ່ກັບໜ້າທີ່ວຽກງານຂອງຂ້າພະເຈົ້າ. ເຊິ່ງວ່າປັດຈຸບັນນີ້ ຖ້າຈະເວົ້າແລ້ວ ການອະນຸລັກຊັບພະຍາກອນທຳມະຊາດນີ້ແມ່ນອັນສຳຄັນຂອງປະເທດ ຄັບ ເນາະ. ເຊິ່ງວ່າປັດຈຸບັນນີ້ ເນື້ອທີ່ປ່າໄມ້ຂອງພວກເຮົາກໍມີ 16 ລ້ານເຮັກຕາ 16 ລ້ານກວ່າເຮັກຕາ. ຄັບ ຖືວ່າປັດຈຸບັນນີ້ປ່າໄມ້ປົກຄຸມຢູ່ 62 ເປີເຊັນ ເປີເຊັນຂອງພື້ນທີ່. ໂອ້ໂຫ ອັນນີ້ແມ່ນລະບົບຂອງລາວພວກເຮົາ ໃນການຄິດໄລ່ cover. ຄັບ ແຕ່ວ່າຖ້າທຽບໃສ່ລະບົບຂອງ FAO ທີ່ເພິ່ນຄິດໄລ່ການປົກຄຸມນີ້ ຄັບ ຖືວ່າປະເທດລາວເຮົານີ້ເກືອບຫຼາຍກວ່າ 75 ເປີເຊັນລະ. ໂອ້ໂຫ ເພາະວ່າມັນຈະເອົາຄວາມໜາຄວາມກວ້າງ ຄັບ ການປົກຄຸມຂອງຕົ້ນໄມ້ແຕກຕ່າງກັນ. ຄັບ ຄັບ FAO ເພິ່ນຈະເອົາໝົດ ໄມ້ພຸ່ມໄມ້ຫຍັງທີ່ມັນປົກຄຸມດິນເອົາເບິດ ແຕ່ວ່າເຮົາບໍ່ແມ່ນ ເຮົາເອົາໜ້າຕ່າງໄມ້ 10 ຊັງຕີແມັດຂຶ້ນເມືອ ເປັນ land cover ຂອງເຮົາ. ອັນນີ້ກໍຖືວ່າ ຍັງມີປ່າໄມ້ ຖ້າມອງໄປແລ້ວກໍ 75 ເປີເຊັນຂອງພື້ນທີ່ໃນປະເທດ ຂອງພື້ນທີ່ທົ່ວປະເທດ. ຖືວ່າອຸດົມສົມບູນມາກ ອຸດົມສົມບູນສົມຄວນ. ລາວເນີ້ຍ ເຮົາສົ່ງອອກໄມ້ໄໝຄັບ? ມາຮອດປັດຈຸບັນນີ້ເກືອບວ່າບໍ່ມີລະ ມີແຕ່ເຮົາເຮັດຜະລິດຕະພັນພາຍໃນ. ອໍ ເປັນເຟີນີເຈີ ເປັນຫຍັງແຫຼະ ສົ່ງອອກມີ ແຕ່ບໍ່ອະນຸຍາດໃຫ້ສົ່ງໄມ້ທ່ອນອອກ. ເຮົາແປຮູບກ່ອນ ແປຮູບກ່ອນ ແລ້ວຄ່ອຍສົ່ງ ສ້າງມູນຄ່າເພີ່ມແລ້ວຈຶ່ງສົ່ງ. ໂອ້ ຢ້ຽມ. ໄມ່ໄດ້ສົ່ງໄມ້ເປັນທ່ອນສົ່ງ. ບໍ່ເຮັດລະ ບໍ່ເຮັດລະ ບໍ່ເຮັດລະ. ຕອນນີ້ກໍຄືເຮົາມາແປຮູບ ສ້າງ ແປຮູບນະ ສ້າງມູນຄ່າເພີ່ມໃຫ້ແກ່ ໄປຮຽນທີ່ແມ່ໂຈ້ ເປັນສິດແມ່ໂຈ້ ລູກແມ່ໂຈ້ ຮູ້ສຶກຍັງໄງຄັບ ໄດ້ຜ່ານການຮັບນ້ອງ ໂອ້ໂຫ ໄດ້ຄວາມຮູ້ສຶກຕົງນັ້ນມາ? ການໄປຮຽນນັ້ນນະ ແມ່ໂຈ້ນີ້ເປັນປະສົບປະການໃໝ່ ຂ້າພະເຈົ້າຮູ້ສຶກດີໃຈເລີຍ ເພາະວ່າໄດ້ຜ່ານຂະບວນການນັບແຕ່ຮັບນ້ອງໃໝ່ ຈົນຮອດຂະບວນການຮຽນເນາະ ແລ້ວກໍຈົນຮອດມື້ຮັບ ຄັບ ໃບປະກາດ ຄັບ ສະນີຍະບັດນຳພະອົງທ່ານເພິ່ນ ຄັບ ມາມອບໃຫ້ໂດຍມື ຂ້າພະເຈົ້າຮູ້ສຶກເປັນກຽດ ແລະກໍດີໃຈ ກໍຄິດວ່າໂຮງຮຽນແມ່ໂຈ້ນີ້ປະທັບໃຈຫຼາຍເນາະ ເພາະວ່າລະບົບການສິດສອນ ລະບົບຕົວແບບຕ່າງໆ ຄັບ ດີຫຼາຍ ແລະມີ connecting ກັບທຸກມຸມໂລກເລີຍ ໃນການເສີດຂໍ້ມູນ ໃນການ ຖືວ່າສະດວກສະບາຍກວ່າເນາະ. ສິ່ງທີ່ຂ້າພະເຈົ້າໄດ້ຮຽນຮູ້ກໍຄືການຈັດການ ການພັດທະນາ ຄັບ ຊັບພະຍາກອນທີ່ເຮົາມີເນາະ ກໍຄືຊັບພະຍາກອນປ່າໄມ້ ຄັບ ເນາະ ນ້ຳ ດິນ ທຸກອັນຢູ່ໃນລະບົບ ເປັນລະບົບອັນໜຶ່ງ ຖືວ່າມີບົດຮຽນຫຼາຍ ແມ່ໂຈ້ຍອມຮັບວ່າບົດຮຽນກວ້າງ. ຄັບ ຄຸນຜູ້ຊົມຄັບ ຄືປະເທດລາວເນີ້ຍໄດ້ມີການສົ່ງນັກສຶກສາໄປຮຽນທີ່ແມ່ໂຈ້ເນີ້ຍ ຜົມຈຳໄດ້ວ່າຕັ້ງແຕ່ລຸ້ນ 32 ປະມານນັ້ນ. ແມ່ນໆ ແຕ່ລຸ້ນ 32 ຈົນຮອດລຸ້ນ 89 ກໍມີ 88 89 ຄັບ ມີ ມາຈົນເຖິງປັດຈຸບັນເນີ້ຍ ຮອດປັດຈຸບັນ ກີ່ສິບປີມາແລ້ວນະຮະ ຊຶ່ງມີເປັນນັກຮຽນທຶນນະນະ. ແມ່ນ ນັກຮຽນທຶນ ຮຽນທີ່ແມ່ໂຈ້ ຮຽນແມ່ໂຈ້. ສະນັ້ນລາວກັບແມ່ໂຈ້ເນີ້ຍ ຢ່າງລຸ້ນຜົມ 58 ເນີ້ຍ ກໍມີຈາກລາວໄປຮຽນເໝືອນກັນນະ. ແມ່ນໆ ມີຫຼາຍໆລຸ້ນ ຫຼາຍລຸ້ນ. ໃຊ່ ຍອມຮັບວ່າອັນນັ້ນມັນເປັນສະຖາບັນທີ່ດີຫຼາຍ ຄັບ ຂອງເຮົາໄດ້ໄປຮຽນ. ຢາກຈະຝາກອະໄລເຖິງພີ່ນ້ອງລູກແມ່ໂຈ້ຂອງເຮົາ ທີ່ຢູ່ໃນເມືອງໄທ ເມືອງລາວດ້ວຍຄັບ? ສິ່ງສຳຄັນຢາກຂໍຝາກໃຫ້ລູກແມ່ໂຈ້ ທັງເບື້ອງໄທເບື້ອງລາວກໍຢ່າເນາະ ຂໍໃຫ້ນຳລອງ ຂໍໃຫ້ນຳໄປຕາມທິດສະດີຂອງແມ່ໂຈ້ ກໍຄືສາມັກຄີ ຊ່ວຍເຫຼືອເຊິ່ງກັນແລະກັນ ພີ່ຊ່ວຍນ້ອງ ຊ່ວຍກັນ ບໍ່ໃຫ້ຜູ້ໃດຢູ່ເບື້ອງຫຼັງ ຕ້ອງປະຄັບປະຄອງກັນໄປຂ້າງໜ້າ. ອັນນີ້ນີ້ແມ່ນຂ້າພະເຈົ້າຂໍຮຽກຮ້ອງວ່າ ຂໍໃຫ້ສືບຕໍ່ ຄັບ ສືບຕໍ່ເຈດຕະນາລົມອັນດີຂອງພວກເຮົານີ້ ໃຫ້ມັນຕໍ່ໆໄປເພື່ອລູກເພື່ອຫຼານ ຄັບ ໃຫ້ລູກໃຫ້ຫຼານໄດ້ຮັບຮູ້ ຄັບ ແລະເປັນສິ່ງສືບສານໄປຕະຫຼອດ. ຄັບ ອັນນີ້ ແລ້ວວັນນີ້ທ່ານກໍເປັນປະທານຊົມລົມ ແມ່ນ ແມ່ໂຈ້ລາວນະຄັບ ຄົນປັດຈຸບັນດ້ວຍນະຮະ. ວັນນີ້ຂ້າພະເຈົ້າຮູ້ສຶກດີໃຈເປັນຢ່າງມາກເລີຍນະ ທີ່ໄດ້ມານັ່ງພູດຄຸຍ ແລ້ວກໍ ໂອເຄ ມາສຳຜັດບັນຍາກາດນະຮະ. ຂອບໃຈຫຼາຍໆ. ເຈົ້າ ຂອບໃຈຫຼາຍ ຂອບໃຈຫຼາຍ. ຖ່າຍຮູບກັນໜ່ອຍໄໝ? ໄດ້ ໄດ້ ໄດ້.